วาซูล่าขายาดิสุราปูดานเนตัสไซตงลาโรเลสุนัยมาเลปูดาจัตนาโรซีเป็นเปียนปวามูด้วยตัตนาอิสัญญาลุสามูอัญญาซงลาเลผิดาจังชีซาซูรุกะลามเยวาซูโลเตนซาขอเกจาราผิดไปเลปูดวนวินวยมาเลวาซูลาบินดิเนปัตตะปิตันดีตอถั่วตะเมเซตะเฉ็บยาเรยาซูเรอะเฉ็จีลีเจกูเปียวจาทาราหมัดตายาบุกะเลลามเยวาซูเยทูชาเรณีรีกะรอตะเรยูตรอมูดอนีมหาตักกะเรฉ่อเซคขอนวาซูลาบิจาดาบรีนิตอถั่วตอมูดอนีมหาตักกะเรโกเซคขอนวาซูลาบิตะนินลานิ เดียวอุตมะเสจ่าฮอร์มุดอนีมหาตกรีเดียวตงกุเนวาซูลาบีเสนีนิโรเบผิดไปเลยถ้าจำมุลเลตันนีตอทเวตเมเซไม่มวดแต่งชูลาวาซูลุเลสุจาราผิดไปเลยวาซูสุเรโอฮารามะวากาปาลีบาตาสกาวาตามะเซนตาลาบาเลนีจินลุอเนดีเบยาบาเลโซซูดีมายุโซจินผิดไปเลยทว่าจังวาซูเยอเนดีเบกานีทายจิงกูยุโซจินลุดีเบยาบาเลบุตตาตาตนาเวเนยะแฮนอริกาวินีรออตายวารินตงลาปะลงเตยะตะบาตุมะตวาเบตะจองตะเนียมาตะรินตงมาเมหุยุโซ อธิษฐานอยู่ว่ากระจายดีกว่ายิ่งเว็บวิวาซูล่าหูขอดึงจาราเบผิดไปเลยวาซูล่ามาแล้วปูด้าบ้านเราเห็นดูอันนี้เนี่ยวาซูถึงงั้นก็รู้ปูโซจารีเลียชีบาร์เลยถ้าจากวาซูถึงงั้นก็รู้จริงเอจูจีจูรีกูพบยาปีตัวมาผิดไปเลยอัตชีจริงเส้นลาจริงชั้นตาจริงของอาบลาเนี่ยพี่ส่งจริงแซมเนปปูเตียมยายาไหนจริงปีส่งแบนตันยารุไหนเอจูมยาจริงจังก็ถึงงั้นเนี่ยตะกว่าเฉยยังพี่กงโตส่งเขไปบ่จริงชูเชนออซาอายาดารุกูสักกะลูได้ยาจริงตีลาสาวตียาจริง เดียนายาเจนลูกแห่งปกุลูกวิทูเนปตะยุตมาท้าวิบัตนาปามยาเจนุยาชิสเดมาพิบาร์เลยท้าบินช่วยดูอเซนยูเจกินยุยาวเวนเทิงบะนุญยาอีมะกาเทิงบุปโซยาลียูช่วยพิวเนอิชิลีดีเจนีตึงเงินลูโจตีฮุดอตึงเงินจูชิมิโกเลยาชิโอมาพิบาร์เลยวาโซตึงเงินพิบอลาบงโกเลมาตามีเดมยาวิมยาปีบาอุเม วาโซเตงเงี้ยแค่เช่นสุเรอลูดานะคะวิดาขาเจ้ามาจีจีจูเจ้าเชื่อบอลากระดาษเด็ดลูเล่มาตามบูบาร์เลยวิดาขาเจ้ามาจีก้าตู้สาวลูดานทาร์เร่ปูบายองจังโกเต็นหนึ่งในใจเนื้อส่งยาวเดลูสุบาร์เลยตะคู่ดอวาโซลามาโรวิดาขาเจ้ามาจีก้าตู้ลูดานทาร์เร่จังโกตัวเร่เฉยยศวาพยาชินเอตุยก้าเตียสกามยานายูบีเดนนาวมานาวนิมเนอตัวพยาหูชีเรตังอารมยากูเนอิงกูสงสารจ้าบุเป็นเพคเคบาร์เลยนับดูนิมเนอโมลินเอเฉยมาโรจนีเลจงโลโมจีเจชัวชาราจังพ
ယဟန်တွေလာပင်းတဲ့အခါမှာတော့ယဟန်တစ်ပါးမှမတွေ့ပါအဝိမပါတကဒွန်းတွေကတွေ့ခဲ့တယ်ဆိုပြီးပြန်လာခဲ့ပါတယ်ဝိတာခါဟာအသည့်အလိမ်မှရှိသူဖြစ်တာကြောင့်မိုးရွာနေတော့အဝိမပါပဲရေချိုးနေကြတဲ့ယဟန်တွေပဲဖြစ်မယ်ဆိုတာကိုသိတာကြောင့်နောက်တစ်ချိန်အကြောင်းကိုသွားပင်ခိုင်းပြန်ပါတယ်အဲ့ဒီအချိန်မှာတော့ယဟန်တော်တွေကသင်္ကန်းတွေကိုယူဆောင်ပြီးမိမိတို့နဲ့သက်ဆိုင်တဲ့နေရာလေးမှာသွားပြီးရေချိုးပြီးဆူဆွဲနေတဲ့ခနာကိုယ်တွေကို၆တွေ့အောင်လုပ်နေကြရပါတယ်ကျောင်းမှာဘယ်ယဟန်ကိုမှမတွေ့ရဘဲနဲ့ပြန်သွားခဲ့ရပြန်ပါတယ်ဒါကြောင့်မလို့ဝိတာခါကလည်းဒီအချင်းရာကိုသိပြန်ပါတယ်နောက်တစ်ချိန်အကြောင်းကိုထပ်ပြီးတော့လွတ်ပါတယ်အဲ့ဒီအချိန်မှာတော့စွန်းစားကြွချင်းတမ်းပြီးဖြစ်တဲ့အကြောင်းမြတ်စွာဘုရားရှင်ကယဟန်တော်များအလုံးသင်္ကန်းများကိုပြင်ဆင်ပြီးစုယုံခိုင်းပါတယ်။ဘုရားရှင်တကူနဲ့ဝိတာခာအိမ်မောက်ကိုရောက်သွားတဲ့အခါမှာဝိတာခာဟာအံ့ဩသွားပြီးစောစောလေးကမှမိုးကြီးကျယ်ရထားတာကြောင့်လမ်းတစ်လျှောက်လုံးကခါလောက်ရေဒီလွှမ်းနေပါတယ်။ဒါပေမဲ့လည်းဘုရားရှင်နဲ့တန်ခါတော်အလုံးဟာသင်္ကန်းတွေရည်မဆိုတဲ့အပြင်ချင်းမျက်စိလေးကိုတော့မှရည်ဆိုထားတာမတွေ့ရတာကြောင့်ဘုရားနဲ့ယဟန်တန်ခါများကိုစွန့်ကပ်ပြီးတဲ့အခါမှာတော့ဝိတာခာကျောင်းမကြီးကအရှင်ဘုရားတပည့်တော်ကိုဆုလက်ရှင်မျိုးတနာချင်းမြောက်တော်မူပါဘုရားလို့ရှောက်ထားခဲ့တယ်လို့သိရပါတယ်။အဆက်သောစုကိုတောင်းစီလို့ဖုရားရှင်ကခွင့်ပြုတော်မူခဲ့တာကြောင့်စုရှင်မျိုးကိုတောင်းခဲ့ပါတယ်အဲ့ဒီစုရှင်မျိုးကိုမြတ်စွာဘုရားရှင်ကလည်းခွင့်ပြုခဲ့ပါတယ်အဲ့ဒီစုရှင်မျိုးကတော့အသက်ထက်ဆုံးယဟန်တော်များအားဝါဆိုသင်္ကန်းကပ်လူခွင့်ပြုရန်ကျောင်းသို့လာကြသောအာဂန္တုဧယဟန်တော်များအားဆွန်ဟင်းများလူခွင့်ပြုရန်ခရီးသွားယဟန်တော်များအားဆွန်ဟင်းများလူခွင့်ပြုရန်နာမကျန်းဖြစ်နေသောယဟန်တွေကိုပြုစုလုပ်ခြင်းနေသောပုဂ္ဂိုလ်များအားဆွန်ဟင်းများလူခွင့်ပြုရန်မနာမကျန်းနေသောယဟန်များအားဆွန်ဟင်းများလူဒန်းခွင့်ပြုရန်အနာမကျန်းဖြစ်နေသောယဟန်များအားစေပစ္စည်းများလူဒန်းခွင့်ပြုရန်အမဲမပြက်ဆံပြုတ်ရာခုဆုံးလူရန်ယဟန်မဘိက္ခုနီမတို့အားခြေတနုပ်လူရန်လို့ဖြစ်ပါတယ်သင်္ကန်းလူရခြင်းကြောင့်တေချာတဲ့အကျိုးကတော့ယဟန်တော်များသင်္ကန်းအတွက်မပူရမပင်ပန်းရခြင်းဖြစ်တာကြောင့်ယဟန်အလုတ်ကိုချမ်းချမ်းသာသာအလုပ်လုပ်နိုင်ပါတယ်။ထိုသင်္ကန်းကထိုအသုံးပြုသောယဟန်ကိုအချက်ကိုလည်းကာကွယ်ပေးနိုင်ပါတယ်။အချမ်းအပူ၊လေနေစတဲ့ရာသီဥတုဒဏ်တွေကိုလည်းစောင့်ရှောက်ပေးပါတယ်။မှဲ့ချင်ရင်ပိုးမစတဲ့အန္တရာယ်တွေကိုလည်းကာကွယ်စောင့်ရှောက်တာကြောင့်ယဟန်အလုတ်ကိုချမ်းချမ်းသာသာလုပ်ခွင့်ရပါတယ်။လှူတဲ့သူမှလည်းတန်မြန်အနေနဲ့ထိုအကျိုးတွေကိုရရှိသွားမှာဖြစ်ပါတယ်။သင်္ကန်းလူရခြင်းကြောင့်အသားအီလှပခြင်း၊ကျန်းမာခြင်းစတဲ့ကုသိုလ်ရဲ့အကျိုးများအပြင်အချိန်အခါလျောက်လှူခွင့်ရတဲ့အတွက်ကာလဒါနလည်းဖြစ်ပါတယ်ထို့အကျိုးကတော့ဒုတရခြင်းပဲဖြစ်ပါတယ်
Mazu dengan kalunai ne kalari gule, papa abis dua macam pare. Mazu labi jo, dia ni mac, dia jo labi ni ti, warin kalat tunglah tuan. Jaguro, pertama wakat cing kalat tunglah lu kosuare. Dia jo labi jo, dia ni mac, terang bung labi ni ti, dengan kalat telak. Jaguro, dua wakat la kaware. Dia jo labi jo, dia ni mac, terbang labi ni ti, kalagaro ngalat jasi pare. Tugaro, keting ani dengan kalat lu le kosuare. Terbang la zul dia ni mac, wazul labi ni ti, nui lila. Atapa kalat nyagu, biar le pang yang ti mesolusian no, terne belum. Mesti ni ya mamsu, wazul dengan tuan ani sura. Jang, ni mac pelafau ye, boleh le season ani, tensa pilih ayah barai.